ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܠܘܟܘܢ. ܒܕܪܝܐ ܝܘܢ ܫܠܡܐ ܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܕܐܟܝ ܝܕܥ ܠܘܟܘܢ، ܓܘ ܫܢ̈ܐ ܕܥܒܝܪ̈ܐ ܐܚܢܢ ܡܘܢܬܝܐ ܝܘܚ ܚܕܟܡܐ ܓܗ̈ܐ ܡܫܟܚܚ ܠܗܘܢ ܚܙܡܢ̈ܐ ܕܬܘܠܩܢܐ ܐܘܕܠܐ. ܐܕܝܘܡ ܥܠܬܐ ܕܐܗܐ ܬܦܩܬܐ ܕܝܢ ܝܠܗ ܡܢܕܪܫ ܡܬܦܩܬܐ ܕܚܙܡܢ̈ܐ. ܘܐܝܩܪܐ ܘܚܕܘܬܐ ܝܠܗ ܩܬܢ ܩܕ ܡܨܝ ܠܢ ܗܝܪܚ ܩܐ ܕܐܢܝ ܟܠܦܬ̈ܐ ܡܫܟܚܝ ܐܘܕܠܐ. ܐܕܝܐ ܐܙܠܚ ܥܠ ܡܕܝܢܬܐ ܕܫܝܟܓܘ ܘܥܠ ܡܕܝܢܬܐ ܕܬܦܠܝܣ، ܘܕܪܚ ܫܠܡܐ ܥܠ ܐܪܚܢ ܝܩܝܪܐ، ܡܝܩܪܬܐ ܐܛܠܢܛܝܕܐ ܬܝܡܘܪܙܝ، ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܘܓܘ ܡܕܝܢܬܐ ܕܬܦܠܝܣ، ܡܝܩܪܐ ܡܝܟܐܝܠ ܬܝܡܘܪܙܝ، ܡܝܩܪܬܐ ܦܠܝܢܐ ܘܡܝܩܪܬܐ ܐܝܪܝܢܐ. ܫܠܡܐ ܥܠܘܟܘܢ ܟܠܘܟܘܢ. ܘܪܒܐ ܒܚܕܝܐ ܝܘܚ ܒܕܐܗܐ ܬܦܩܬܐ ܥܡܘܟܘܢ. ܡܢ ܡܢܝ ܫܪܚ؟ ܡܝܩܪܬܐ ܓܘܠܝܢܐ، ܦܩܘܕ. ܐܚܢܢ ܪܒܐ ܪܒܐ ܦܨܝܚܐ ܝܘܚ ܒܕܐܗܐ ܬܦܩܬܐ، ܝܥܢܝ ܗܝܟ ܥܕܢܐ ܐܚܢܢ ܠܐ ܣܦܪܚ ܗܘܐ ܩܕ ܐܗܐ ܦܘܐ ܡܢ ܟܠܦܬ ܡܨܚ ܡܫܟܚܚ ܠܗ. ܘܟܠ ܒܘܬ ܚܛܪ ܕܝܟܝ ܓܢܐ، ܐܕܝܘܡ ܝܘܡܐ ܐܚܢܢ ܐܗܐ ܐܣܘܪܢ ܡܘܝܠܚ ܥܠ ܐܝܬܘܬܐ، ܡܓܕ ܐܚܢܢ ܪܒܐ ܦܨܝܚܐ ܝܘܚ ܠܐܟܐ، ܪܒܐ. ܐܚܢܢ ܕܐ، ܐܚܢܢ ܕܐ، ܐܚܢܢ ܕܐ. ܗܘܝܬܘܢ ܪܒܐ ܒܣܝܡ̈ܐ ܘܒܩܬܢ ܕܐܟܝ ܕܐܡܪܝ ܐܝܩܪܐ. ܗܘܝܬܘܢ ܒܣܝܡ̈ܐ ܘܪܒܐ ܚܕܝ ܠܢ ܐܚܢܢ ܪܒܐ، ܣܒܒ ܠܐ ܝܘܢ ܗܘܐ ܗܡܘܢܐ ܩܕ ܡܨܚ ܗܘܐ ܚܕ ܡܢܕܝ ܥܒܕܚ ܗܘܐ. ܗܘ ܝܘܡܐ ܕܐܡܝܪܘܟܘܢ ܩܬܝ ܩܕ ܦܝܫܐ ܝܢܐ ܬܝܡܘܪܙܝ ܓܘ ܬܦܠܝܣ، ܐܢܐ ܟܬܒ ܠܝ ܩܐ ܚܕܟܡܐ ܦܪ̈ܨܘܦܐ، ܐܡܝܪܝ ܗܝܪܘܢ، ܣܒܒ ܠܙܡ ܡܫܟܚܬܐ. ܐܝܢܐ ܟܠ ܒܟܬܒܐ ܗܘܐ ܩܕ ܕܘܢܐ ܦܠܝܛܐ ܝܢܐ ܟܠ ܡܢ ܬܦܠܝܣ، ܐܢܫ̈ܐ ܠܐ ܝܢܐ ܦܝܫܐ، ܘܠܙܡ ܛܒܘܝܐ، ܘܟܡܐ ܝܘܡܢ̈ܐ ܗܪ ܗܘܐ ܠܢ ܚܕ ܩܐ ܕܗܘ ܐܚܪܢܐ ܡܚܒܘܪܐ ܒܟܬܒܐ ܓܘ Facebook، ܘܗܡܫܐ ܚܕ ܚܒܪܐ ܬܡܐ ܐܝܬ ܠܝ ܒܟܬܒܐ ܗܘܐ ܥܠܬܐ ܕܦܫܡܬܐ ܠܐ ܝܘܢ ܒܝܕܥܝܐ، ܠܐ ܝܘܢ ܒܝܕܥܝܐ ܘܠܐ ܝܘܢ ܒܝܕܥܝܐ. ܘܟܡܐ ܝܘܡܢ̈ܐ ܩܕܡ ܐܕܝ ܐܡܝܪܝ ܚܫܠܝ ܓܢܝ ܟܬܒܢ ܓܘ Facebook ܠܫܢܐ ܕܐܘܪܘܣܢܝܐ ܩܐ ܟܠ ܕܐܢܝ ܐܬܘܪ̈ܝܐ ܕܪܘܣܝܐ، ܓܘܪܓܝܐ، ܡܢ ܐܝܬ. ܘܡܘܬܝ ܠܝ ܟܠ ܕܘܟܐ ܐܚܪܢܐ ܟܡܐ ܕܐܝܬ ܗܘܐ ܠܝ ܚܒܪ̈ܘܬܐ، group، ܟܠ ܚܙܝ ܠܗ. ܬܪܝ ܝܘܡܢ̈ܐ ܠܐ ܥܒܪܘܢ، ܒܟܬܐ ܕܡܝܫܐ ܩܬܝ ܟܬܒ ܠܗ، ܣܒܘܢܐ ܕܓܘܪܐ ܝܠܗ ܐܘܢ ܝܫܘܥ ܬܝܡܘܪܙܝ ܩܕ ܒܙܘܓ ܟܬܝܒܐ ܝܬܘܢ. ܘܐܘܦ ܫܩܝܠܘܗ ܝܢܐ ܚܘܡܝܘܗ ܝܢܐ، ܘܒܒܐ ܝܡܗ ܝܗܘܐ ܕܟܬܘܪ. ܟܬܒ ܠܝ ܗܪ ܐܚܬܘܢ ܝܬܘܢ ܡܚܒܪܘܢ ܠܝ. ܘܗܕܟܐ ܡܘܚܒܪܢ ܗܘܡܙܡ ܠܢ ܥܡ ܡܝܟܐܝܠ، ܘܟܬܒ ܠܝ ܩܬܟܝ ܩܕ ܗܡܙܘܡܐ ܝܘܚ ܕܘܚ ܓܘܠܝܢܐ ܬܐ. ܘܦܠܝܛ ܠܗ ܩܕ ܐܝܬ ܡܢܕܝ. ܗܘܝܬܘܢ ܪܒܐ ܒܣܝܡ̈ܐ ܓܢܐ، ܪܒܐ ܗܘܝܬܘܢ ܒܣܝܡ̈ܐ ܩܕ ܐܢܝ ܚܙܡܢ̈ܐ ܡܘܫܟܚܬܝ ܩܐ ܕܝܢ. ܠܐ ܕܟܪܐ، ܠܐ ܪܒܐ ܒܚܕܝܐ ܝܘܚ. ܩܬܢ ܚܕܘܬܐ ܝܠܗ ܩܕ ܡܨܚ ܗܝܪܚ. ܦܩܘܕ ܡܝܟܐܝܠ. ܡܝܫܐ. ܗܘܝܬ ܪܒܐ ܒܣܝܡܐ ܗܢܕܐ، ܡܢ ܚܕܘܬܐ ܕܝܗ ܠܒܝ ܐܝ ܚܕܚ. ܗܕܐ ܡܝܫܐ، ܟܡܐ ܫܢ̈ܐ، ܟܡܐ ܫܢ̈ܐ، ܐܚܢܢ ܬܝܡܘܪܙܝ، ܬܝܡܘܪܙܝ، ܪܒܐ ܚܕܝܐ ܝܘܚ. ܗܘ ܐܠܗܐ ܡܢܚ ܠܗ ܣܒܘܢܝ، ܐܘܢ ܚܩܘ ܗܘܐ ܗܝܣܬܘܪܝܐ ܕܓܢܗ، ܘܐܢܐ ܒܝܬܐ ܐܝܬ ܠܝ ܚܕ ܟܬܒܐ، ܐܝܟ ܟܬܒܬ ܠܗ ܟܠܗ ܫܡܐ ܡܢ ܟܠܗ ܡܘ ܝܠܗ ܗܘܝܬܐ ܓܘ ܚܝܘܗ، ܓܘ ܚܝܘܗ. ܐܘܢ ܗܘܩܝܐ ܝܠܗ ܩܬܝ. ܐܝܕܢ ܕܐܬܝܬܘܢ ܟܣܠܝ، ܐܢܝ ܫܟܠ̈ܐ، ܐܘ ܒܬ ܩܒܘܪܐ ܣܒܘܢܝ ܓܪܓ ܚܙܚ ܐܚܢܢ، ܓܪܓ ܚܙܚ. ܪܩܐ ܠܐ ܝܠܗ ܚܕ، ܝܟܐ ܣܢܬܝܕܝ ܝܠܗ، ܣܢܬܝܕܝ ܝܠܗ، ܡܢ ܕܝܬܐ ܝܠܗ، ܚܕ 200 ܟܝܠܘܡܬܪ ܡܢ ܬܦܠܝܣ. ܪܒܐ ܚܕܝܢ ܐܢܐ ܩܕ ܟܡܐ ܫܢ̈ܐ ܥܒܝܪܘܢ ܐܕܝܐ ܕܘܢܐ ܩܡܝܢܐ، ܕܘܢܐ ܩܡܝܢܐ ܚܙܡܢ̈ܝ، ܓܘܠܝܢܐ، ܝܡܐ ܓܘܠܝܐ. ܗܕܐ ܚܕܝ ܚܕ ܐܚܢܢ ܩܕ ܠܐ ܟܐ ܡܨܝ ܬܢܢ ܠܘܟܘܢ ܘܠܐ ܐܕܝܐ ܘܠܐ ܒܥܝܐ ܟܣܠܢ. ܗܡܫܐ ܐܚܢܢ ܗܙܪ ܗܘܐ ܩܕ ܐܬܝܬܘܢ ܟܣܠܢ، ܐܬܝܬܘܢ ܟܠܗ. ܓܪܓ ܡܚܙܢܘܟܘܢ ܓܘܪܓܝܐ. ܚܪܬܐ ܒܝܬܒܐ ܚܕ ܡܫܝܢܐ، ܕܐܙܠ ܓܘ ܪܘܣܝܐ، ܕܝܡܝܬܘܢ ܪܒܐ ܠܐ ܪܩܐ ܠܐ ܝܠܗ. ܓܘܠܝܢܐ، ܐܢܐ ܐܝܬ ܠܝ ܬܪܝ ܒܢܘܢ̈ܐ، ܬܪܝ ܒܢܘܢ̈ܐ، ܦܪܝܕܘܢ ܘܬܝܡܘܪ. ܗܘ ܓܘܪܐ ܒܪܘܢܝ، ܐܘܢ ܦܘܠܚܢܐ ܓܘ US Embassy، ܬܠܬ ܫܢ̈ܐ ܩܪܝ ܫܘܠ ܬܡܐ ܦܘܠܚܢܐ. ܗܘ ܙܥܘܪܐ ܒܪܘܢܝ، ܦܪܝܕܘܢ، ܐܘܢ ܝܠܗ student. ܐܕܝܐ ܥܠ третий، ܥܠ второй курс ܐܘܢ ܝܠܗ. ܚܬܝ ܝܠܗ педагог ܕܡܘܙܝܩܐ. ܕܐܓܬ ܓܢܐ. ܪܒܐ ܡܘܙܝܩܐ. ܘܦܪܝܫ ܘܢܝܒܪܣܝܬܝܬ ܗܘܢ ܡܢܕܝ ܒܟܐ. ܒܩܪܝܐ، ܒܩܪܝܐ. ܢܘ. ܚܬܐ ܕܒܪܬܝ ܗܘ ܓܘ ܟܝܒ، ܓܘ ܐܘܟܪܝܢܐ، ܗܘ ܝܠܗ ܡܘܙܝܩܢܬ، ܗܘ ܝܠܗ ܡܘܙܝܩܢܬ. ܗܘ ܒܙܡܪܐ ܝܠܗ، ܒܟܬܒܐ ܡܘܙܝܩܐ، ܪܒܐ famous ܝܠܗ ܕܝܗ ܓܘ ܡܢܕܝ. ܐܚܪܢܐ ܦܠܛܐ ܝܠܗ ܡܝܩܪܬܐ ܓܘܠܝܢܐ، ܓܪܓ ܠܐ ܬܚܡܢܐ ܩܕ ܒܝܬܘܬܐ ܕܬܝܡܘܪܙܝ ܦܪܩܐ ܝܠܗ. ܠܐ ܝܠܗ ܦܪܩܐ، ܪܒܐ ܝܬܘܢ. ܬܪܝ ܒܢܘܢ̈ܝ، ܚܕ ܒܪܘ ܡܡܘܢܝ، ܫܡܗ ܝܠܗ ܣܓܘ. ܗܘ ܒܚܝܐ ܝܠܗ ܓܘ ܦܝܪܡ، ܓܘ ܪܘܣܬ. ܗܘ ܐܝܬ ܠܗ ܚܕ ܒܪܘܢܐ، ܐܚܢܢ، ܓܘܢܩܐ، значит، ܬܝܡܘܪܙܝ ܝܠܗ، ܓܘ ܬܦܠܝܣ ܝܠܗ. ܐܚܢܢ ܘܢ، ܐܢܐ، ܬܪܝ ܒܢܘܢ̈ܝ، ܗܘ ܣܝܪܝܘܙܐ ܒܪܘܢ ܡܡܘܢܝ، ܗܘ ܕܐܝܬ ܠܗ ܚܕ ܒܪܘܢܐ، ܚܕ ܒܪܘܢܐ. Значит، ܐܚܢܢ ܒܢܘܢ̈ܐ ܐܝܬ ܠܘܟܘܢ. ܚܡܫܐ ܓܢܝ̈ܐ ܝܘܚ، ܚܡܫܐ ܓܢܝ̈ܐ ܝܘܚ ܐܘܪܙܐ ܬܝܡܘܪܙܝ ܝܘܚ. Значит، ܐܚܢܢ ܕܐܟܝ ܬܝܡܘܪܙܝ، ܕܐܟܝ ܓܪܓ ܐܙܚ ܘܐܙܚ. ܓܘܠܝܢܐ، ܓܘܠܝܢܐ، ܓܫܩ ܠܕܝܡܐ، ܓܘܠܝܢܐ. ܒܝܕܥܝܢ ܚܝܝ، ܒܝܕܥܝܢ ܕܝܡܐ، ܐܢܐ ܒܝܕܥܝܐ ܝܬܘܢ، ܐܢܐ ܒܠܟܐ ܐܪܒܥܐ ܚܡܫܐ ܫܢ̈ܐ ܝܠܗ ܕܘܣܬ ܝܘܢ ܡܢ ܕܝܡܐ. ܐܝܢܐ ܠܐ ܝܘܬ ܒܝܕܥܝܐ ܩܕ ܚܙܡܐ ܝܠܗ ܩܬܟܝ. ܠܐ، ܒܝܕܥܝܐ ܡܘ، ܐܢܐ ܡܘܫܟܚ ܠܝ، ܚܙܐ ܠܝ ܠܫܢܐ ܕܐܘܪܘܣܢܝܐ ܟܬܝܒܐ ܝܠܗ ܬܝܡܘܪܙܘܦ. ܐܝܬ ܐܢܐ ܗܪ، ܡܘܟܬܢܝ، add ܥܒܕ ܠܝ، ܡܘܙܝܕ ܠܝ ܥܠ list ܕܚܒܪ̈ܘܬܝ، ܚܪܬܐ ܩܐ ܟܠܦܬܝ ܐܡܪܢ ܗܘܐ، ܥܕܢܐ ܒܫܡܥܝ ܗܘܐ ܒܙܡܪܐ ܗܘܐ ܘܐܢܐ، ܪܒܐ ܓܘܪܬܐ fan، ܝܥܢܝ ܪܒܐ ܒܥܝܢ ܗܘܐ ܩܪܡ ܗܘܐ، ܒܚܫܒܢ ܓܘ Voice ܝܗܘܐ ܕܐܘܟܪܝܢܐ، ܠܐ؟ ܕܘܙ ܒܚܫܒܢ ܬܡܐ ܝܗܘܐ. ܚܪܬܐ ܐܡܪܢ ܗܘܐ ܩܐ ܐܚܘܢܝ، ܐܢܐ ܐܝܬ ܠܝ ܚܕ ܐܚܘܢܐ ܚܕ ܚܬܐ. ܐܝܬ ܩܐ ܐܚܘܢܝ ܕܐܢܝ ܐܡܪܢ ܗܘܐ، ܠܒܝ ܪܚܪܘܚܐ ܝܠܗ، ܕܡܝ ܪܚܪܘܚܐ ܝܠܗ ܥܠ ܕܐܗܐ ܒܪܘܢܐ، ܠܐ ܡܕܥ ܩܡܘ. ܐܝܬ ܐܡܝܪܘܢ، ܐܢ ܗܘܝ ܗܘܐ ܬܝܡܘܪܙܘܦ، ܐܢ ܗܘܝ ܗܘܐ ܡܢ ܟܠܦܬܐ ܕܝܢ، ܒܬ ܡܫܟܚܚ ܗܘܐ، ܒܝܕܥܚ ܗܘܐ ܩܕ ܝܠܗ ܡܢܢ. ܐܝܢܐ ܠܐ، ܠܐ ܝܠܗ ܡܢܢ. ܒܠܟܐ ܗܪ ܬܡܪܐ ܙܐ ܠܐ ܒܝܕܥܝܢ ܬܝܡܘܪܙܘܦ. ܐܝܢܐ ܐܕܝܐ ܕܒܚܙܝܢ، ܡܝܫܐ ܐܬܢ، ܡܝܟܐܝܠ ܐܬܢ ܐܡܝܪܘܟ ܐܕܝܐ، ܩܕ ܠܒܘܟ ܚܕܟܡܐ ܓܘܪܐ ܝܠܗ، ܠܒܝ ܕܝܢ ܙܐ ܚܕܟܡܐ ܓܘܪܐ ܝܠܗ. ܕܐܟܝ ܕܐܢܬ ܒܟܝܐ ܝܘܬ ܩܐ ܕܝܢ ܥܠ ܓܘܪܓܝܐ، ܥܠ ܬܦܠܝܣ، ܬܪ̈ܥܢܐ ܕܟܠ ܕܝܢ ܦܬܝܚܐ ܝܢܐ ܩܐ ܟܠܢܬܘܟܘܢ. ܘܕܘܙ ܐܡܪܬ ܥܙܝܙܬܝ ܓܢܐ، ܐܢܐ ܗܡܫܐ ܙܕܥܝܬܢ ܩܕ ܟܠܦܬܐ ܕܬܝܡܘܪܙܝ ܦܪܩܐ ܝܠܗ، ܣܒܒ ܐܚܘܢܝ ܠܝܬ ܠܗ ܒܢܘܢ̈ܐ، ܘܚܕ ܒܪܘܢܐ ܝܠܗ ܐܚܘܢܝ. ܐܡܪܝ ܦܪܩ ܠܢ ܬܝܡܘܪܙܝ، ܐܝܢܐ ܐܕܝܐ ܟܡܐ ܒܚܕܝܐ ܝܘܢ، ܟܡܐ ܦܨܚܐ ܝܘܢ ܩܕ ܟܠܦܬܢ ܗܪ ܒܬ ܦܝܫܐ. ܪܒܐ، ܪܒܐ ܒܚܕܝܐ ܝܘܚ ܡܓܕ. ܐܝܢܐ ܒܝܕܥܝܐ ܝܬܘܢ ܡܘ ܒܛܠܒܐ ܝܘܢ ܡܢܘܟ ܡܝܫܐ، ܬܫܥܝܬܐ ܕܟܠܦܬܢ ܐܢ ܡܨܝܬ ܬܢܝܬ ܠܗ، ܝܫܘܥ ܣܒܘܢܘܟ ܕܐܟܝ، ܡܘ ܝܠܗ ܩܨܬܗ ܕܐܟܝ ܗܘܐ ܠܘܟܘܢ ܚܕ ܣܗܡܐ ܡܢ ܟܠܦܬܐ ܕܬܝܡܘܪܙܝ، ܟܠܦܬܐ ܕܝܢ. ܐܕܝܐ ܒܬ. ܗܘ ܣܒܘܢܝ ܐܠܗܐ ܡܢܚ ܠܗ، ܗܡܫܐ ܗܩܘܒܐ، ܗܡܫܐ ܗܩܘܒܐ. ܥܕܢ ܐܘܢ ܒܚܝܐ ܗܘܐ ܬܡܐ ܓܘ، ܐܘ ܗܩܘܒܐ ܩܕ ܐܘܢ ܗܘܐ ܬܠܬܐ ܝܘܣܐ ܐܪܒܥܐ ܫܢ̈ܐ. ܥܕܢ ܐܢ ܝܢܝܟܪ̈ܐ ܡܘܣܠܡܢ̈ܐ ܥܕܢ ܐܬܐ ܠܗܘܢ ܒܝܬ ܣܝܦܐ، ܒܝܬ ܟܠ ܡܢܕܝܢ̈ܐ، ܝܡܗ ܥܕܢ ܚܙܐ ܠܗ ܩܕ ܥܒܪܐ ܝܢܐ ܐܢܝ ܡܘܣܠܡܢ̈ܐ. ܡܢ ܐܩܘܫܩܐ ܐܝ ܗܕܟܐ ܪܘܦܐ ܠܗ ܩܬܗ. ܘܐܘܢ ܐܝ ܗܕܟܐ ܬܠܬܐ ܐܪܒܥܐ ܫܢ̈ܐ ܗܘܐ، ܬܠܬܐ ܐܪܒܥܐ ܫܢ̈ܐ ܗܘܐ، ܐܝܢܐ ܒܬܟܪ ܠܗ ܚܕ ܚܪܬܐ ܐܝܬ ܠܝ ܩܕ ܐܝܐ ܒܬܟܪ. ܘܬܐ ܗܘܐ ܐܘ ܕܐܟܝ ܡܢܕܝ как мышка، как мышка، пациент، ܐܘ ܓܢܗ ܗܘܐ ܛܘܫܝܐ، ܘܕܐܢ ܒܪܫ ܚܕ ܐܢܫܐ، ܚܕ ܣܒܐ ܐܢܫܐ ܒܐܬܝܐ ܗܘܐ ܘܓܪܓܘܪܐ ܗܘܐ. ܡܐ ܝܠܗ ܦܝܫܐ ܣܚ، ܡܐ ܝܠܗ ܦܝܫܐ ܣܚ، ܡܐ ܝܠܗ ܦܝܫܐ ܣܚ. ܢܘ ܒܒܝ، ܗܘ ܣܒܘܢܝ ܦܠܝܛ ܠܗ ܡܢ ܐܢܐ ܘܐܢܐ ܗܘܐ. ܒܕܗܘ ܝܘܡܐ، ܦܛܪܝܪܟ ܕܝܘܢ، ܦܛܪܝܪܟ ܕܝܘܢ ܓܝܠ ܝܠܐ ܗܘܐ. ܡܪܝ ܒܢܝܡܝܢ. ܚܬܘ ܗܘܐ ܣܘܪܡܐ، ܚܬܘ ܗܘܐ ܣܘܪܡܐ. ܗܕܐ ܗܩܘ. ܗܐ، ܗܐ، ܡܪܝ ܒܢܝܡܝܢ، ܗܐ. ܣܘܪܝܝܐ ܩܕ ܦܝܫ ܠܗܘܢ ܚܕ 25000. بеженцы، بеженцы ܡܘܓܕܐ. ܥܪܘܩܐ، ܥܪܘܩܐ، 25000. ܐܢܝ ܚܫ ܠܗܘܢ ܠܘܝܒܐ ܕܐܪܡܢܝܐ، ܠܘܝܒܐ ܕܓܘܪܓܝܣܬܢ. ܥܕܢ ܐܬܐ ܠܗܘܢ ܓܘ ܬܦܠܝܣ، ܗܘ، значит، ܣܒܘܢܝ، ܐܘܢ، тиф، как по-ассирийски، ܓܢܐ؟ ܐܚܪܢܐ ܬܝܦ ܟܠܗ ܝܕܥܝ، ܡܪܝܐ ܗܘܐ ܬܝܦ. ܗܐ، ܗܐ، ܡܪܐ، ܗܐ. ܐܘ ܐܒܘܢ ܗܕܟܐ без сознания ܬܐ ܓܘ лазарет، ܓܘ hospital ܗܘܐ، ܐܝ ܥܕܢܐ ܐܬܐ ܠܗ، ܐܝ ܥܕܢܐ ܐܬܐ ܠܗ ܐܘ ܠܐ ܗܘܐ ܚܡܚܘܡܐ ܗܘܐ. ܗܘܫܘ ܒܪܝܫܘ ܠܐ ܗܘܐ، ܗܝ. 34 ܫܢ̈ܐ ܗܘܐ ܐܒܘܢ. ܕܗܝ лазарет ܓܘ ܕܗܝ hospital ܗܘܐ ܒܢܝܡܝܢ. ܒܢܝܡܝܢ ܐܬܝܐ ܗܘܐ. ܘܐܘܢ ܐܝ ܥܕܢܐ ܚܙܐ ܠܗ، ܐܝ ܥܕܢܐ ܚܙܐ ܠܗ ܩܐ ܕܗܘ ܣܒܘܢܝ، ܩܐ ܕܗܘ ܣܒܘܢܝ، ну, наверное, жалко стало его, усыновил, усыновил ܡܘܓܪ ܓܢܕܪ. ܫܩܝܠܗ ܠܗ ܚܘܡܝܐ ܠܗ. ܫܩܝܠܗ ܚܘܡܝܐ ܠܗ. ܓܘ ܬܦܠܝܣ. ܥܒܝܕܘ ܠܗ ܒܪܘܢܗ. ܒdocument ܪܘܫܡܐܝܬ، ܫܩܝܠܗ ܠܗ ܩܐ ܓܢܗ ܕܐܟܝ ܒܪܘܢܗ. ܫܩܝܠܗ ܠܗ ܘܫܡܐ ܡܘܬܒ ܠܗ ܝܫܘܥ، ܝܘܒܠ ܫܡܐ، ܝܘܒܠ ܦܡܝܠܝܐ. First name. Last name, last name ܬܝܡܘܪܙ، ܬܝܡܘܪܙ. ܐܝ ܥܕܢܐ ܣܒܘܢܝ ܗܩܘ ܗܘܐ ܩܕ ܒܟܬܗ، ܐܝ ܥܕܢܐ ܡܘܕܝ ܝܠܗ ܒܟܬܐ، ܫܡܗ ܗܘܐ، бабушка как бы، ܣܘܪܝܐ، ܣܘܪܝܐ ܗܘܐ، ܣܘܪܝܐ ܗܘܐ، ܒܟܬܐ ܕܝܫܘܥ. ܐܝܬ ܗܘܐ ܠܗ ܚܕ ܒܪܘܢܐ ܡܢ ܟܠܗ ܓܘܪܐ، ܐܢܕܪܘ، ܐܢܕܪܘ، ܐܘܢ ܡܝܬ ܠܗ ܚܕ ܬܪܝ ܫܢ̈ܐ ܩܕܡ ܕܝ ܓܘ ܪܘܣܝܐ. ܡܢ ܟܠܗ ܝܟܐ، ܡܢ ܟܠܗ ܝܟܐ ܒܪܘܢܐ. ܬܠܬܐ ܒܢܘܢ̈ܐ ܐܝܬ ܗܘܐ ܠܗ ܗܘ ܣܒܘܢܝ. ܐܢܕܪܘ، ܐܬܘܪ، ܐܬܘܪ ܘܦܪܝܕܘܢ. ܦܪܝܕܘܢ ܠܗ ܒܒܐ ܕܝܝ. ܚܪܬܐ ܫܢܬܐ ܕ37 ܝܘܣܐ ܬܡܢܝܐ، ܐܝ ܥܕܢܐ ܫܘܪܐ ܠܗ ܫܘܠܐ، ܐܝ ܥܕܢܐ ܫܘܪܐ ܠܗ ܫܘܠܐ، репрессия ܕ ܫܘܪܐ ܠܗ ܓܘ ܡܢܕܝ، ܓܘ Soviet Union. ܗܘ ܒܢܝܡܝܢ، ܡܢ ܒܟܬܗ، ܚܕܐ ܒܪܬܐ ܕܐܝܬ ܗܘܐ ܠܗ тогда. ܠܝܠܝ. ܠܐ، ܠܐ، ܠܝܠܝ ܠܐ، ܠܝܠܝ ܒܟܬܗ. ܐܘܦܠܝܐ. ܐܢܝ ܚܫ ܠܗܘܢ ܓܘ ܬܗܪܢ، ܓܘ ܐܘܪܡܝܐ، ܚܪܬܐ ܓܘ ܬܗܪܢ. ܚܪܬܐ ܡܘ ܗܘܐ ܠܗ ܒܙܐ ܐܚܢܢ ܗܝܟ ܡܢܕܝ ܠܐ ܝܘܚ ܒܝܕܥܝܐ. ܗܝܟ ܡܢܕܝ، ܗܪ ܐܕܝܐ ܩܕ ܕܝܠܢ ܩܕ ܕܘܢܐ ܚܙܡܢܐ ܩܕ ܦܝܫܢܐ ܓܘ ܐܡܪܝܟܐ ܩܕ ܦܠܚܢܐ ܠܐܟܐ ܬܡܐ. ܐܝܢܐ ܐܢܐ، ܐܝܢܐ ܐܢܐ، ܗܘ ܡܘ ܕܝܗܘܐ ܗܩܘܐ ܗܘ ܣܒܘܢܝ ܝܫܘܥ. ܟܠܗ ܐܢܐ ܟܬܝܒܢ. ܬܡܐ ܝܢܐ ܟܠܗ ܫܡܐ ܡܡܐ ܡܐ ܝܗܘܐ ܗܘ ܝܗܘܐ. ܐܝ ܥܕܢܐ ܕܐܬܝܬܘܢ، ܐܝ ܥܕܢܐ ܕܐܬܝܬܘܢ، ܐܢܐ ܡܚܙܢܘܟܘܢ. ܐܢܐ ܡܚܙܢܘܟܘܢ ܕܗܘ ܟܬܒܐ ܘܓܪܓ ܩܪܢ ܐܢܐ، ܘܠܐ ܬܡܐ ܟܬܝܒܢ. ܐܢ ܒܥܝܬܘܢ، ܓܢܐ، ܐܢܐ ܚܕܟܡܐ ܫܟܠ̈ܐ ܫܘܕܪܐ ܠܝ ܩܬܐ. ܫܘܕܪܐ ܠܗ. ܐܚܟܝ ܐܢ ܒܥܝܬܘܢ ܐܢܐ ܫܟܠܐ ܕܗܟܝܡ ܒܢܝܡܝܢ ܩܕ ܡܪܘܬ، ܕܣܒܘܢܝ، ܗܘ ܒܒܐ، ܝܥܢܝ ܣܒܐ ܝܠܗ، ܒܒܐ ܕܝܫܘܥ، ܝܫܘܥ ܚܢܐ، ܐܗܐ ܝܠܗ ܗܟܝܡ ܒܢܝܡܝܢ. Вот эта фотка у нас была. ܪܒܐ ܫܢ̈ܐ ܐܢܫ̈ܐ ܗܘܐ. ܪܒܐ ܫܦܝܪܐ. ܗܝ. ܐܝܬ ܓܘ ܐܘܪܡܝ، ܐܝܬ ܓܘ ܐܘܪܡܝ ܥܕܢܐ military doctor، ܐܢܐ ܗܕܟܐ ܒܕ military doctor. ܐܗܐ ܝܗܘܐ ܥܕܢܐ doctor ܝܗܘܐ ܓܘ ܐܘܪܡܝ، ܗܟܝܡ ܒܢܝܡܝܢ. ܐܢܐ ܐܢܝ ܫܟܠ̈ܐ ܡܨܠܝܢܘܢ، ܗܝ، ܡܨܠܝܢܘܢ ܐܢܝ ܫܟܠ̈ܐ ܟܠܗ. ܐܝܬ ܠܝܠܝ ܩܕ ܒܙܘ ܗܡܙܘܡܐ ܝܬܘܢ، ܕܘܠܗ ܐܗܐ ܓܝܠܘܝܬܘ، ܐܗܐ ܝܠܗ ܡܚܠܝܬܐ، ܐܗܐ ܓܝܠܘܝܬܘ ܝܠܗ، ܪܒܝ ܠܝܠܝ. ܩܕ ܚܪܬܐ ܟܡ، ܝܥܢܝ، ܒܚܫܒܢ ܚܕ ܝܘܡܐ ܙܐ ܚܕ ܚܘܪܙܐ ܒܬ ܥܒܕܚ ܒܙܘ ܓܢܐ ܗܩܘܝܬ. ܐܝܬ ܡܪ ܐܘܦܠܝܐ ܡܪܬ ܗܘܐ، ܐܘܦܠܝܐ، ܘܬܡܪܙ. ܝܥܢܝ ܛܘܠܘܢ ܬܐ ܝܠ̈ܐ ܗܘܝܢܐ ܬܡܐ. ܒܘܬ ܐܘܦܠܝܐ، ܒܘܬ ܐܘܦܠܝܐ، ܗܘ ܣܒܘܢܝ ܗܩܘܐ. ܗܐ. ܐܗܐ ܝܠܗ ܐܘܦܠܝܐ، aunty، ܐܘܐ ܙܐ ܝܠܗ ܦܦܐ، ܒܒܝ، ܬܡܪܙ. So ܒܪܘܢܐ ܕܝܘܟ، ܒܪܘܢܐ ܕܝܘܟ ܩܕ ܝܠܗ ܬܝܡܘܪ. ܗܝ، ܒܪܘܢܐ ܕܝܘܟ ܩܕ ܝܠܗ ܬܝܡܘܪ، ܫܡܗ ܒܬܪ ܫܡܐ ܕܦܦܐ ܒܒܐ ܕܝܝ ܝܠܗ. ܗܝ. ܘܐܢܢܩܝܬܐ ܝܠܗ ܩܕ ܐܘܡܬܐ ܐܢ ܐܬܘܪܝܬܐ ܝܕܥܐ ܩܕ ܦܪܝܕܘܢ ܩܕ ܫܡܐ ܕܒܒܘܟ ܝܗܘܐ ܘܫܡܐ ܕܒܪܘܢܘܟ ܝܠܗ، ܡܘܬܒܬܘܢ ܒܬܪ ܫܡܐ ܕܦܪܝܕܘܢ ܒܝܬ ܐܒܪܗܡ ܐܬܘܪܝܐ. ܣܒܒ ܐܚܢܢ ܝܘܚ، ܣܒܒ ܗܟܝܡ ܒܢܝܡܝܢ ܝܠܗ ܚܠܘܠܐ ܕܦܪܝܕܘܢ ܐܬܘܪܝܐ. So، ܐܢܝ ܫܡܢ̈ܐ ܗܕܟܐ ܚܝܫܐ ܝܢܐ ܦܝܫܐ ܝܢܐ ܓܘ ܟܠܦܬ. ܒܪܘܢܝ ܗܪ ܐܡܪ ܠܗ، ܝܡܝ ܓܢ، ܡܢ ܓܒܐ ܕܝܟܝ ܐܝܬܠܢ ܚܙܡܢ̈ܐ ܪܘܒܐ. ܐܢܐ ܪܘܒܐ، ܓܘܪܣܬܐ ܘܫܘܠܐ، ܪܘܒܐ ܚܙܡܢ̈ܐ ܐܝܬܠܝ. ܐܝܢܐ ܐܡܪܐ ܐܢܐ ܐܝܟ ܕܗܘ ܝܬܘܡܐ ܚܙܡܢ̈ܐ ܠܝܬܠܝ، ܬܝܡܘܪܙ ܝܘܢ. ܗܘ ܝܘܡܐ звонить ܥܒܕ ܠܝ ܡܡܐ. ܬܚܡܘܢܐ ܝܘܢ ܚܙܡܢ̈ܐ ܠܝܬܠܝ، ܘܝܢܐ ܐܡܪܐ ܡܟܚܢܐ، ܢܝܚܐ ܢܝܚܐ ܡܟܚܢܐ ܚܙܡܢ̈ܝ. ܐܡܪܝ ܒܪܘܢܝ ܒܙܝ. ܡܢ ܒܝܕܥܝܐ ܝܗܘܐ ܚܙܡܢ̈ܐ ܐܝܬܠܗ، ܚܬܐ ܐܝܬܠܗ، ܚܙܡܐ ܐܝܬܠܗ، ܐܝܬܠܗ، ܐܒܘܗ ܐܝܬܠܗ. ܚܕܝ ܠܗ. ܐܚܢܢ ܚܕܝܚ. ܝܠܐ، ܐܢ ܕܐܝܬܠܝ ܢܒܓܐ، ܬܝܡܘܪܙܐ، ܢܝܟܘܠܐ، ܢܝܟܐ، ܢܝܟܘܫܐ. ܢܩܠܐ ܓܘ ܬܦܠܝܣ ܒܚܝܐ. ܒܪܘܢ ܕܝܡܐ. ܘܓܫܢ. ܡܡܐ ܗܡܙܡ، ܐܢܐ ܟܡܦܝܘܬܪܝ battery ܐܕܝ ܒܡܝܬܐ، ܟܠܝܡܘܢ ܡܝܢܐ charger. ܐܚܬܘܢ ܗܡܙܡܘܢ ܪܒܐ ܡܚܠܝܬܐ. ܡܪܢ، значит، ܡܪܢ ܪܒܐ ܚܕܝ ܠܝ ܩܕ ܚܙܡܢ̈ܢ ܡܘܫܟܚ. ܪܒܐ ܚܕܝ ܠܝ ܦܠܝܢܐ. ܐܚܢܢ ܪܒܐ ܠܒܐ ܚܕ ܐܚܟܝ ܗܘܝܐ، ܚܕ ܐܚܟܝ، ܐܘܓܘ ܝܘܡܐ ܕܐܘܓܘ. ܒܪܝܟܐ ܝܘܡܐ. ܡܝܩܪܬܐ ܐܛܠܢܛܝܕܐ، ܒܠܒܝ ܦܝܫܬܐ ܗܘܐ ܩܕ ܒܘܬ ܚܙܡܢ̈ܐ ܕܝܘܟܘܢ ܠܐ ܨܦܝܝ ܚܒܪܐ ܝܗܒܠܝ ܩܬܘܟܘܢ، ܩܕ ܟܠܗ ܦܝܫܐ ܗܘܐ ܩܛܝܠܐ. ܐܝܢܐ ܡܢ ܕܐܗܐ ܓܒܐ ܕܚܡܬܟ ܘܚܡܝܢܟ، ܡܢ ܕܐܗܐ ܓܒܐ ܕܒܝܬܘܬܐ ܕܬܝܡܘܪܙܝ، ܪܒܐ ܚܕܝ ܠܝ ܩܕ ܡܢ ܕܐܗܐ ܓܒܐ ܕܘܢܐ ܡܫܟܚ ܠܗܘܢ. ܪܒܐ ܦܫܡ ܠܝ ܩܕ ܚܙܡܢ̈ܝ ܦܝܫܠܗ ܩܛܝܠܐ، ܐܝܢܐ ܐܚܢܢ ܐܗܐ ܩܣܡܬ ܝܗܘܐ. ܟܡܐ ܥܕܢܐ ܗܘܐ ܠܢ ܛܒܐ ܒܬܪܗ، ܐܝܢܐ ܗܘܝܬ ܒܣܝܡܬܐ، ܡܢܕܪܫ ܬܘܢܝ ܠܟܝ ܐܝܟܐ ܝܢܐ ܡܘܕܝ ܝܢܐ، ܐܝܢܐ ܝܠ̈ܐ ܠܝܬ ܠܗ، ܠܐ ܓܘ ܪܣܬܘܒ ܠܝܬ ܘܫܢܝܐ ܝܘܬ. ܠܐ، ܠܝܬ. ܠܐ، ܠܐ ܝܬܘܢ ܒܝܕܥܐ؟ ܠܝܬ، ܠܝܬ. ܐܢܝ ܦܝܫܐ ܝܢܐ ܩܛܝܠܐ ܘܠܐ ܝܠܗ ܗܘܝܐ، ܠܐ ܝܢܐ ܓܒܝܪܐ، ܠܐ ܝܠܗ ܗܘܝܐ ܝܠ̈ܐ. ܠܐ ܝܢܐ ܓܒܝܪܐ، ܠܐ. ܓܝܠ ܕܒܝܩܐ ܝܢܐ. ܓܝܠ ܝܗܘܐ. ܓܪܒܐ. ܚܕ ܡܢܝܗܝ، ܚܕ ܒܪܬܐ ܙܥܘܪܬܐ ܐܝܬ ܗܘܐ ܠܗ، ܗܝ ܡܘܢܝܚ ܠܗ، ܕܒܝܩ ܠܗ. ܬܪܘܝ، ܚܕ ܡܢܝܗܝ ܐܢܓܝܢܝܪ железнодорожный، Черноморская железная дорога. А другой был инженер. Железнодорожных дел, наверное, инженер железных. ܗܝ، ܗܝ، ܐܕܐ ܩܦܩܙ ܗܘܝܐ ܝܠܗ ܐܢܓܝܢܝܪ، ܕܟܠܗ ܩܦܩܙ، ܐܘܪܚܐ ܕܦܪܙܠܐ. Закавказская железная дорога. ܒܠܟܐ، ܒܠܟܐ. ܩܘܪܒܐ ܥܕܢܐ، ܪܒܐ ܩܘܪܒܐ ܥܕܢܐ، ܕܐܟܝ ܐܡܝܪܝ ܐܝܟܐ ܓܘ ܕܦܩܬܢ، ܐܒܘܢܐ ܣܬܝܦܢ ܣܕܘ ܒܬ ܦܠܛ ܚܕ ܟܬܒܐ، ܐܘܦ ܓܡܘܥܐ ܝܠܗ ܟܠ ܐܢܝ ܫܡܢ̈ܐ ܘܒܘܬ ܚܙܡܢܘܟܘܢ ܐܘܦ ܩܬܝ ܐܡܝܪܗ ܘܐܢܝ ܫܡܢ̈ܐ ܝܗܒܐ ܠܗ، ܘܒܬ ܒܨܡܢ ܚܕ ܟܬܒܐ، ܐܝܟܐ ܕܒܬ ܗܘܝ ܟܠ ܐܢܝ ܫܡܢ̈ܐ ܡܘܕܟܪܐ ܘܩܘܠܐ ܥܒܕܢ ܩܕ ܗܘ ܟܬܒܐ ܡܡܛܚ ܠܗ ܠܐܝܕܘܟܘܢ. ܕܐܟܝ ܕܬܡܐ، ܗܘܝܬܘܢ ܪܒܐ ܒܣܝܡ̈ܐ. ܬܡܐ ܠܟܣܠܢ ܕܘܠܗ ܦܠܝܛ ܠܗ ܟܬܒܐ، ܪܘܒܝܢ ܐܠܟܣܢܘܦ ܐܗܐ ܟܬܒܐ ܒܘܨܡܢ ܠܗ. ܐܗܐ ܫܦܝܪܐ ܟܬܒܐ ܝܠܗ Мартиролог ассирийцев Армении. ܟܠܗ ܐܬܘܪ̈ܝܐ ܕܐܪܡܢܝܐ. ܫܡܢ̈ܐ ܠܐܟܐ ܦܝܫܐ ܝܢܐ ܡܘܕܟܪܐ، репрессированные، ܫܢܬܐ 37، 38، ܐܢܝ ܩܕ ܦܝܫܐ ܝܢܐ ܕܒܝܩܐ، ܩܛܝܠܐ، ܫܘܕܪܐ ܣܝܒܝܪ، ܟܠܗ ܫܡܢ̈ܐ ܠܐܟܐ ܡܘܕܟܪܐ ܝܢܐ، ܘܒܒܒܝܠܘܝܦ، ܒܒܐ ܕ، ܗܐ، ܒܒܠܘ ܠܐܟܐ ܐܝܬ ܫܡܗ ܕܫܟܠܗ ܕܐ. ܐܝ، ܒܒܝܠܘܝܒܝ، ܪܒܘܝܒܝ، ܪܒܐ ܬܡܐ ܩܛܝܠܐ ܠܗܘܢ. ܘܗܕܟܐ ܒܬ ܦܠܛ ܡܢܕܪܫ ܟܬܒܐ ܩܕ ܕܪܘܣܝܐ. ܐܢܝ ܟܠܗ ܕܐܪܡܢܝܐ ܝܢܐ، ܗܕܟܐ ܡܢܝ ܐܝܬ ܠܗ ܫܟܠܐ ܠܐܟܐ، ܡܘܬܒܐ ܫܟܠܐ، ܦܝܫܐ ܝܢܐ ܡܘܕܟܪܐ ܫܡܢ̈ܐ ܘܟܠܦܬܐ، ܟܠܗ ܐܝܬ. ܘܗܘ ܐܚܪܢܐ ܟܬܒܐ ܩܕ ܦܠܛ. ܪܒܘܝܒܝ. ܦܩܕ ܡܝܩܪܬܐ. ܪܒܘܝܒܝ ܪܒܐ ܩܘܪܒܐ ܕܘܣܬܝ ܗܘܐ ܡܢ ܒܒܒܝ. ܟܬܢܝ ܗܘܐ ܒܙܐ، ܐܝܢܐ ܐܢܐ ܙܥܘܪܬܐ ܗܘܝܬܢ. ܒܬܪ 7 ܫܢ̈ܐ ܗܘܝܬܢ، ܐܬܐ ܠܢ ܠܐܝܪܢ، ܩܡ ܫܕܪܝ ܠܢ. ܚܡܫܐ ܐܚܘܢܘ̈ܬܐ ܗܘܐ، ܚܡܫܐ ܐܚܘܢܘ̈ܬܐ. ܡܢ ܟܠܗ ܙܥܘܪܐ ܒܒܐ ܕܝܝ ܗܘܐ. ܡܚܠܝܬܐ. ܐܕܝܐ ܩܕ ܠܐ ܡܪܝܚܚ ܐܗܐ ܕܦܩܬܢ، ܠܐ ܡܣܩܕܚ ܠܗܘܢ ܟܠ ܚܙܝܢ̈ܢ. ܓܘ ܚܘܬܡܐ ܕܐܗܐ ܕܦܩܬܢ، ܡܘ ܒܥܝܬܘܢ ܐܡܪܝܬܘܢ ܩܐ ܟܠܗ ܣܘܪ̈ܝܐ، ܩܐ ܟܠܗ ܒܢܝ̈ ܐܘܡܬܢ، ܩܕ ܐܕܝܐ ܩܬܘܟܘܢ ܒܫܡܥܐ ܝܢܐ؟ ܡܝܫܐ، ܡܝܩܪܬܐ ܦܠܝܢܐ، ܒܢܘܒܢܐ، ܡܝܩܪܬܐ ܓܘܠܝܢܐ، ܡܢ ܡܢܝ ܫܪܚ؟ ܓܘܠܝܢܐ. ܡܝܫܐ، ܦܩܕ. ܡܝܫܐ. ܗܘܝܬܘܢ ܒܣ. ܐܢܐ ܪܘܒܐ ܚܕܝܬܢ، 68 ܫܢ̈ܐ ܝܘܢ، ܓܘܠܝܢܐ. ܝܢ ܒܪܘܢܝ ܡܘܫܟܚ ܠܗ ܚܬܘ̈ܬܝ، ܚܙܡܢ̈ܐ. ܐܢܐ ܪܘܒܐ، ܪܘܒܐ ܚܕܝܬܢ. ܕܐܙܠܝܬܘܢ، ܕܐܬܝܬܘܢ ܣܘܝܕܠܐ. ܒܝܕܥܢ ܝܢ ܒܪܘܢܝ ܐܝܬ ܠܗ ܚܙܡܢ̈ܐ، ܚܬܘ̈ܬܝ. ܠܐ ܡܝܚܣܢ. ܥܙܝܙܬܝ ܐܢܬ، ܥܙܝܙܬܝ ܐܢܬ. ܗܝ، ܐܚܢܢ، ܟܠܦܬܐ ܕܝܢ ܓܘܪܘܣ ܠܗ. ܡܘ ܝܘܫ ܓܘܢ ܒܚܡܠܟ، ܙܢܐ ܓܢ، ܐܚܬܘܢ ܕܐܬܝܡܘܢ. ܐܢܐ ܬܢܝ. ܙܢܐ، ܦܬ ܪܒܐ ܪܒܐ ܒܣܝܡܬܐ ܩܕ ܗܕܐ ܝܟܐ ܫܘܠܐ ܥܒܕ ܠܗ ܚܬܝ. ܐܚܢܢ ܕܐ ܚܙܡܢ̈ܐ уже всё ܒܝܕܥܝܐ ܝܢܐ ܓܘ ܐܡܪܝܟܐ. ܕܡܐ ܕܝܝ، ܕܡܐ ܕܝܝ، ܕܡܐ ܬܝܡܘܪܙܘ. ܬܡܐ ܝܢܐ ܒܚܝܐ. ܗܡܫܐ ܐܚܢܢ ܒܚܡܠܟ، ܡܪܚ، ܡܪܚ. ܐܬܝܬܘܢ ܟܣܠܢ، ܐܬܝܬܘܢ ܟܣܠܢ. ܦܬܩܐ. ܘܒܚܙܚ ܐܝܢܐ. ܗܕܟܐ ܒSkype ܨܦܝܝ ܝܠܗ ܐܝܢܐ ܥܕܢ live، ܥܕܢ ܗܕܟܐ ܝܠܗ ܐܝܢܐ ܒܘܫ ܨܦܝܝ ܝܠܗ. ܗܘܝܬܘܢ ܒܣܝܡ̈ܐ. ܚܕ ܡܢܕܝ ܙܐ ܬܢܝܢܘܟܘܢ. ܓܘܠܝܢܐ ܠܐ ܡܠܕܝܬܢ. ܘܙܐ ܓܘ ܝܘܢ ܐܡܪܚ 6 ܒܐܢܐ ܒܬ ܐܬܝܢ. ܠܐ ܡܠܕܝܬܢ. ܝܢ ܓܘ June، ܝܢ ܓܘ September، ܐܢܐ ܓܪܓ ܐܬܝܢ ܚܙܢܘܟܘܢ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܚܕ ܡܢܕܝ ܬܢܝܢܘܟܘܢ، ܐܚܟܝ ܐܚܬܢ ܠܐ ܝܗܘܐ. ܐܚܢܢ ܗܙܪ ܗܘܐ، ܗܙܪ ܗܘܐ ܚܕ ܐܚܟܝ ܬܝܡܘܢ. ܬܝܡܘܢ، ܬܪܥܢ̈ܐ ܕܝܢ ܙܐ ܦܬܝܚܐ ܝܢܐ ܩܬܘܟܘܢ ܓܘ ܐܡܪܝܟܐ. ܐܝܬܠܢ ܝܠܕܐ ܙܥܘܪܐ ܕܐܘܦܠܝܐ ܙܐ ܐܝܬܢ. ܒܪܬܘ ܐܠܒܝܪܐ ܒܚܝܐ ܝܠܗ ܓܘ ܬܗܪܢ. ܐܝܬܠܗ ܬܠܬܐ ܝܠܕ̈ܐ ܙܥܘܪ̈ܐ ܘܢܘܓܐ ܐܝܬܠܗ. ܚܪܬܐ ܐܚܘܢܘ ܐܕܘܝܢ ܒܚܝܐ ܝܠܗ ܓܘ England. ܐܘ ܠܝܬ ܠܗ ܝܠܕ̈ܐ، ܐܝܢܐ ܟܐ ܚܝܐ ܓܘ England، ܓܘ Shrewsbury. ܐܝܬܪ ܒܕܐܢܝ ܙܐ ܒܬ ܡܕܥܢܘܟܘܢ. ܐܗܐ، ܨܦܝܝ. Очень будет хорошо. ܪܒܐ ܨܦܝܝ. ܕܡܓܕ ܐܝܩܪܐ ܘܚܕܘܬܐ ܝܗܘܐ ܩܬܢ، ܩܕ ܐܚܬܘܢ ܗܕܟܐ ܬܦܩ ܠܘܟܘܢ ܒܐܘܕܠܐ، ܝܕܥ ܠܘܟܘܢ ܐܘܕܠܐ، ܐܚܢܢ ܝܕܥ ܠܢ ܩܬܘܟܘܢ، ܘܒܚܫܒܢ ܒܬ ܬܦܩܚ، ܒܬ ܗܘܝ ܠܢ ܬܦܩܬܐ ܒܘܫ. ܐܠܗܐ ܢܛܪ. ܗܕܟܐ ܐܚܪܢܐ ܗܕܟܐ ܥܒܕ ܠܘܟܘܢ ܒܪܝܫܢ، ܗܕܟܐ ܠܐ ܬܦܩܚ، ܐܚܢܢ ܪܘܒܐ ܒܬܚܡܢܚ، ܪܘܒܐ ܒܬܚܡܢܚ. ܘܙܐ ܩܬܢ ܗܢܐ ܥܒܕ ܠܘܟܘܢ. ܬܦܩܚ ܒܐܘܕܠܐ، ܗܕܟܐ ܩܐ ܐܘܕܠܐ ܗܢܐ ܥܒܕܚ. ܚܙܚ ܐܘܕܠܐ ܪܒܐ. ܬܦܩܚ ܒܐܘܕܠܐ. ܗܕܟܐ чувствовать ܥܒܕܚ ܗܐ ܚܙܡܝܬܐ، ܗܐ теплота ܗܢܐ. ܫܚܢܘܬܐ ܩܐ ܐܘܕܠܐ. ܗܝ، ܫܚܢܘܬܐ ܩܐ ܐܘܕܠܐ ܝܢ ܗܢܐ ܥܒܕܚ. ܝܕܥܚ ܩܐ ܐܘܕܠܐ ближе. Я говорю по-русски. ܟܡܐ ܫܛܪܢܬܐ ܝܡܐ ܐܝܬܠܟܝ. ܪܒܐ، ܪܒܐ. ܐܢܐ ܩܐ ܟܠ ܐܡܪܢ، ܪܒܐ. ܗܘܝܬܘܢ ܒܣܝܡ̈ܐ، ܐܚܬܘܢ ܟܠܘܟܘܢ ܫܦܝܪ̈ܐ ܝܬܘܢ. ܪܒܐ ܚܕܝ ܠܢ ܒܚܙܝܬܘܟܘܢ. ܗܝ ܟܠܦܬܢ ܐܕܝܐ ܓܘܪܘܣ ܠܗ، ܚܕ ܡܢܕܝ ܩܕ ܓܪܓ ܬܢܝܢ، ܒܚܙܝܐ ܝܘܚ ܩܕ ܟܠ ܟܠܦܬ، ܐܝܟ ܟܠܦܬ ܐܬܘܪܝܬܐ ܦܝܫܬܐ ܝܠܗ ܡܘܣܒܩܬܐ ܘܦܪܝܣܚ ܓܘ ܟܠ ܕܘܢܝܐ. ܐܝܢܐ ܒܚܝܠܐ ܕܡܪܝܐ، ܒܚܝܠܐ ܕܡܪܝܐ ܚܕ ܓܘܪܐ ܒܬ ܕܥܪܚ ܥܠ ܐܘܕܠܐ، ܗܕܟܐ ܓܡܥܚ ܥܠ ܐܘܕܠܐ، ܐܗܐ ܚܘܒܐ ܒܓܪܫܐ ܝܠܗ ܩܐ ܕܝܢ ܥܠ ܐܘܕܠܐ. ܘܐܢܐ ܓܢܝ ܒܪܓܫܢ ܒܕܐܗܐ ܫܚܢܘܬܐ ܕܐܝܬܢ ܓܘ ܓܘܪܓܣܛܢ، ܐܗܐ ܫܚܢܘܬܐ ܕܐܝܬܢ ܓܘ ܡܘܣܟܘܐ ܝܢ ܓܘ ܐܪܡܢܣܬܢ، ܪܒܐ ܪܒܐ ܦܨܚܢ ܘܒܚܕܝܐ ܝܘܢ ܩܕ ܗܠܐ ܗܘ ܚܘܒܐ ܟܠܦܬܝܐ ܐܝܬܢ ܓܘ ܠܒܘ̈ܬܢ. ܪܒܐ، ܪܒܐ، ܐܗܐ ܡܢܕܝ ܪܒܐ ܩܐ ܕܝܝ ܠܒܐ ܝܗܒ ܠܗ ܚܕ ܐܬܘܪܝܬܐ، ܠܒܐ ܩܐ ܕܝܝ ܝܗܒ ܠܗ ܩܕ ܠܐ ܦܪܩܚ، ܣܒܒ ܐܗܐ ܚܘܒܐ ܟܠܦܬܝܐ ܒܬ ܦܐܫ. ܙܢܐ، ܟܘܕܡܐ 24 ܒܐܦܪܝܠ ܝܠܗ. ܟܘܕܡܐ ܓܘ ܐܪܡܢܣܬܢ ܒܬ ܦܠܛܝ ܐܪ̈ܡܢܝܐ. ܐܘܦ ܣܘܪܝܝܐ ܡܘܝܕܠܐ. ܗܐ، ܒܘܬ ܚܛܪ ܒܘܬ ܚܛܪ ܕܩܛܠܐ ܕܡܠܬ. 100 ܫܢ̈ܐ ܙܘܕܐ، 100 ܫܢ̈ܐ ܥܒܝܪܐ ܝܠܗ. ܟܡܐ ܫܢ̈ܐ ܥܒܪܐ ܝܢܐ. ܘܐܕܝܐ ܐܬ ܦܟܬܐ ܕܝܘܟܘܢ ܐܚܪܢܐ، ܐܚܢܘܟܘܢ ܝܬܘܢ ܡܝܩܪܐ ܡܝܟܐܝܠ، ܝܠܗ نتيجة ܕܗܘ ܩܕ ܓܘ ܩܛܠܐ ܗܘܝܐ ܝܠܗ. ܝܠܗ ܚܕ ܡܢ ܗܕܡ̈ܐ ܕܐܗܐ ܬܫܥܝܬܐ. ܗܐ، ܗܐ، ܗܐ. ܐܠܗܐ ܝܗܒܠ ܚܝ̈ܐ، ܚܘܠܡܢܐ، ܣܠܡܬܘܬܐ، ܚܕܝܘܬܐ، ܩܐ ܟܠܦܬ ܕܝܢ ܘܩܐ ܟܠ ܚܕ ܟܠܦܬ ܐܬܘܪܝܬܐ. ܗܐ. ܗܘܝܬ ܒܣܝܡܬܐ، ܗܘܝܬܘܢ ܒܣܝܡ̈ܐ، ܙܢܐ، ܓܘܠܝܢܐ. ܐܚܢܘܟܘܢ ܕܟܠܘܟܘܢ ܗܘܝܬܘܢ ܒܣܝܡ̈ܐ. ܓܘܠܝܢܐ، ܠܐ ܡܠܕܝ، ܩܛܠܢ ܠܢ. ܐܬܝܐ ܠܐܡܪܝܟܐ. ܐܬܝܐ ܕܒܪܝ ܠܐܡܪܝܟܐ. ܣܒܪܐ ܝܘܚ ܩܕ ܩܘܪܒܐ ܥܕܢܐ ܟܠܢ ܬܦܩܚ ܒܐܘܕܠܐ، ܒܝܬܒܚ ܟܠܢ ܡܘܕܠܐ، ܒܫܬܚ ܟܐܝ، ܟܡܝܪܐ ܡܬܚ ܠܗ، ܘܒܬܢܚ ܕܘܒܚ، ܐܚܢܢ ܣܦܝܩܐ ܝܘܚ، ܘܐܗܐ ܪܓܫܬܐ ܩܕ ܝܘܚ ܚܙܡܢ̈ܐ، ܕܘܠܗ ܐܝܬ، ܐܗܐ ܫܚܝܢܘܬܐ ܕܘܠܗ ܐܝܬ. ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܐ ܪܒܐ، ܘܪܒܐ ܚܕܝܠܢ، ܘܪܒܐ ܚܕܘܬܐ ܝܗܘܐ ܩܬܢ، ܘܐܝܩܪܐ، ܘܐܚܪܢܐ ܠܐ ܡܕܥܝܐ ܡܘ ܬܢܝܢ ܩܕ ܐܗܐ ܫܘܠܐ ܗܘܐ ܠܗ. ܓܒܪܬܐ ܕܐܬܢ. ܒܣܝܡܐ. ܩܬܘܟܘܢ ܒܥܝܐ ܐܚܪܢܐ ܗܘܐ ܒܪܝܟܐ ܝܘܡܐ ܘܓܘ ܫܡܐ، ܐܠܗܐ ܝܗܒܠ ܒܣܝܡܘܬܐ، ܠܐ ܡܪܥܝܬܘܢ. ܗܡܫܐ ܗܕܟܐ ܗܘܝܬܘܢ ܥܠ positive، ܗܕܟܐ ܗܡܫܐ، ܗܕܟܐ ܓܚܟܝܬܘܢ، ܚܕܝܐ ܗܘܝܬܘܢ. ܠܐ ܡܕܥ. ܗܡܙܡܢ ܠܢ ܡܢ ܚܕܘܬܝ، ܗܡܙܡܢ ܠܢ ܡܫܟܘܚܐ. ܝܢ ܒܪܘܢܝ ܚܙܡܢ ܘܡܘܫܟܚܐ ܠܗ. ܐܢܐ ܪܘܒܐ ܚܙܡܢ̈ܐ. ܡܢ ܓܒܐ ܕܒܒܘ ܪܘܒܐ ܬܚܡܘܢ ܗܘܐ، ܚܙܡܢܝ، ܚܙܡܢܝ. ܡܘܫܟܚ ܠܗ. ܗܘܝܬܘܢ ܪܘܒܐ ܒܣܝܡ̈ܐ، ܒܚܝܠܐ ܕܐܠܗܐ، ܗܘܝܬܘܢ ܪܘܒܐ، ܪܘܒܐ ܒܣܝܡ̈ܐ. ܐܕܝܐ ܒܥܝܚ ܠܘܟܘܢ ܪܒܐ. ܐܕܝܐ ܫܒܩܚ ܒܫܝܢܐ ܩܐ ܟܠ ܚܙܝܢ̈ܢ، ܩܕ ܝܢܐ ܒܚܙܝܐ ܘܒܫܡܥܝܐ ܩܬܢ، ܘܕܐܟܝ ܕܐܡܝܪܢ، ܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܬܐ ܓܘܠܝܢܐ، ܩܕ ܗܡܙܡܚ ܒܘܬ ܪܒܝ ܠܝܠܝ ܬܝܡܘܪܙܝ. ܘܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܐ ܡܝܟܐܝܠ، ܩܕ ܩܪܝ ܠܗ ܗܘ ܟܬܒܐ ܕܣܒܘܢܗ، ܩܕ ܗܘܩܝܐ ܠܗ ܬܫܥܝܬܗ، ܡܢ ܕܗܘ ܝܘܡܐ ܕܝܡܗ ܡܢ ܦܢܓܪܐ ܪܘܦܝܬܗ ܠܗ، ܗܠ ܕܗܘ ܝܘܡܐ ܕܩܕ ܡܘܢܝܚ ܠܗ ܬܫܥܝܬܗ ܩܕ ܟܬܝܒܐ ܝܬܘܢ. ܐܗܐ ܪܒܐ ܐܢܢܩܝܬܐ ܝܠܗ، ܗܩܬܐ ܡܫܡܥܚ ܠܗ ܥܠ ܟܠ، ܐܗܐ ܝܠܗ ܬܫܥܝܬܐ. Конечно، ܟܠ ܟܬܝܒܐ ܝܠܗ. ܗܘܝܬܘܢ ܪܒܐ ܒܣܝܡ̈ܐ. ܦܘܫܘܢ ܒܫܝܢܐ. ܗܘܝܬܘܢ ܒܣܝܡ̈ܐ. Bye bye. ܦܘܫܘܢ ܒܫܝܢܐ. Bye bye.